ສະຫວັດດີຄັບ ວັນນີ້ຜົມຈະມານຳສະເໜີການພັດທະນາຊັບພະຍາກອນຂອງບໍລິສັດຮອນດ້າຄັບ. ບໍລິສັດຮອນດ້າໃຫ້ຄວາມສຳຄັນກັບການພັດທະນາຊັບພະຍາກອນບຸກຄົນຢ່າງຕໍ່ເນື່ອງ, ໂດຍມີເປົ້າໝາຍເພື່ອເພີ່ມສັກກະຍະພາບຂອງພະນັກງານໃນທຸກລະດັບ ແລະ ສົ່ງເສີມໃຫ້ພະນັກງານສາມາດເຕີບໂຕໄປພ້ອມກັບບໍລິສັດ. ແນວທາງການພັດທະນາຊັບພະຍາກອນບຸກຄົນຂອງຮອນດ້າ, ການຝຶກອົບຮົມ ແລະ ພັດທະນາທັກສະ. ຮອນດ້າມີການຈັດຝຶກອົບຮົມ ແລະ ພັດທະນາທັກສະທີ່ຫຼາກຫຼາຍ ເພື່ອໃຫ້ພະນັກງານມີຄວາມຮູ້ ແລະ ຄວາມສາມາດທີ່ທັນສະໄໝ ທັງໃນດ້ານເທັກນິກ, ການບໍລິຫານຈັດການ ແລະ ທັກສະສ່ວນບຸກຄົນ. ມີການຈັດການແຂ່ງຂັນທັກສະພະນັກງານ Honda Skill Contest ເພື່ອສົ່ງເສີມ ແລະ ພັດທະນາທັກສະຂອງພະນັກງານໃນການໃຫ້ບໍລິການລູກຄ້າ ທັງດ້ານການຂາຍ ແລະ ການບໍລິການຫຼັງການຂາຍ. ການພັດທະນາຜູ້ນຳ. ຮອນດ້າໃຫ້ຄວາມສຳຄັນກັບການພັດທະນາຜູ້ນຳໃນທຸກລະດັບ ເພື່ອໃຫ້ສາມາດນຳທີມໄດ້ຢ່າງມີປະສິດທິພາບ ແລະ ສ້າງແຮງຈູງໃຈໃຫ້ພະນັກງານ. ມີການຈັດຫຼັກສູດພັດທະນາຜູ້ນຳ ເພື່ອໃຫ້ຜູ້ນຳມີຄວາມຮູ້ ແລະ ທັກສະທີ່ຈຳເປັນໃນການບໍລິຫານຈັດການທີມ. ການສ້າງວັດທະນະທຳອົງກອນ. ຮອນດ້າສົ່ງເສີມວັດທະນະທຳອົງກອນທີ່ໃຫ້ຄວາມສຳຄັນກັບການຮຽນຮູ້, ການທຳງານເປັນທີມ ແລະ ການສ້າງສັນນະວັດຕະກຳ. ມີການສົ່ງເສີມກິດຈະກຳທີ່ສ້າງຄວາມສຳພັນທີ່ດີລະຫວ່າງພະນັກງານ ແລະ ສົ່ງເສີມໃຫ້ພະນັກງານມີສ່ວນຮ່ວມໃນການພັດທະນາອົງກອນ. ການໃຫ້ໂອກາດໃນການເຕີບໂຕ. ຮອນດ້າໃຫ້ໂອກາດພະນັກງານໃນການເຕີບໂຕໃນສາຍອາຊີບ ໂດຍມີການວາງແຜນພັດທະນາອາຊີບ Career Development Plan ສຳລັບພະນັກງານແຕ່ລະຄົນ. ມີການເປີດໂອກາດໃຫ້ພະນັກງານໄດ້ຮຽນຮູ້ ແລະ ທຳງານໃນຫຼາກຫຼາຍບົດບາດ ເພື່ອເພີ່ມປະສົບການ ແລະ ຄວາມສາມາດ. ຕົວຢ່າງໂຄງການພັດທະນາຊັບພະຍາກອນບຸກຄົນຂອງຮອນດ້າ Honda Skill Contest ເປັນການແຂ່ງຂັນທັກສະພະນັກງານ ເພື່ອສົ່ງເສີມ ແລະ ພັດທະນາທັກສະຂອງພະນັກງານໃນການໃຫ້ບໍລິການລູກຄ້າ. ຫຼັກສູດ Growth Mindset ເປັນຫຼັກສູດທີ່ຊ່ວຍໃຫ້ພະນັກງານເຂົ້າໃຈ ແລະ ພັດທະນາ Growth Mindset ເພື່ອເພີ່ມປະສິດທິພາບໃນການທຳງານ. ກວ່າ 41 ປີທີ່ຮອນດ້າດຳເນີນທຸລະກິດໃນປະເທດໄທ, ຮອນດ້າໃຫ້ຄວາມສຳຄັນກັບການພັດທະນາບຸກຄະລາກອນ ຊຶ່ງເປັນຫົວໃຈສຳຄັນຂອງການດຳເນີນທຸລະກິດ, ໂດຍມຸ່ງພັດທະນາທັງທັກສະ Hard Skill ແລະ Soft Skill. ໃນສ່ວນຂອງການພັດທະນາ Hard Skill ຄວາມຮູ້ ແລະ ທັກສະທີ່ກ່ຽວຂ້ອງກັບການທຳງານ. ນອກຈາກຫຼັກສູດຄູຝຶກປະຈຳສູນບໍລິການ, ຍັງມີຫຼັກສູດພິເສດອື່ນໆ ທີ່ພັດທະນາຂຶ້ນມາໃຫ້ທັນກັບຄວາມຕ້ອງການຂອງຕະຫຼາດ ແລະ ເຂົ້າກັບຍຸກສະໄໝໃນປັດຈຸບັນ, ລວມເຖິງການຈັດການແຂ່ງຂັນທັກສະພະນັກງານຮອນດ້າ ຫຼື Honda Skill Contest ຢ່າງຕໍ່ເນື່ອງທຸກປີ, ໂດຍຄອບຄລຸມທັງການຂາຍ ແລະ ບໍລິການຫຼັງການຂາຍ 10 ປະເພດ ອາທິ ທີ່ປຶກສາການຂາຍ, ທີ່ປຶກສາການບໍລິການ, ພະນັກງານຊ່າງສ້ອມທົ່ວໄປ, ພະນັກງານຊ່າງສ້ອມຕົວຖັງ ແລະ ສີ, ພະນັກງານອາໄຫຼ່ ແລະ ອື່ນໆ. ຊຶ່ງຮອນດ້າເຊື່ອໝັ້ນວ່າ ດ້ວຍພະນັກງານທີ່ຊ່ຽວຊານ ແລະ ມາກປະສົບການ ທີ່ໄດ້ຮັບການຝຶກອົບຮົມ ແລະ ພັດທະນາທັກສະຢ່າງສະໝ່ຳສະເໝີ, ຈະຊ່ວຍຍົກລະດັບມາດຕະຖານການບໍລິການຂອງຮອນດ້າໃຫ້ຍອດຢ້ຽມຍິ່ງຂຶ້ນ ແລະ ຍັງທຳໃຫ້ພະນັກງານທຸກສ່ວນມີຄວາມພ້ອມໃນການໃຫ້ບໍລິການລູກຄ້າໄດ້ຢ່າງມີປະສິດທິພາບຄອບຄລຸມທົ່ວປະເທດ ພາຍໃຕ້ການປ່ຽນແປງຂອງອຸດສາຫະກຳຍານຍົນ. ຂອບຄຸນທີ່ຮັບຊົມຈົນຈົບນະຄັບ. ຂອບຄຸນຄັບ.